ກັບມາພໍ້ກັບເອກະໄຊແຊນແນວຄືເກົ່າພີ່ນ້ອງ. ມື້ນີ້ກໍຈະພາມາເບິ່ງບັນຍາກາດການຕົບປະທາຍໃຫຍ່ເນາະ ຫຼືວ່າກໍ່ເຈດີຊາຍ ເປັນພາລະກິດສຸດທ້າຍຂອງສົງການປີນີ້ພີ່ນ້ອງ ຕາມຊົນນະບົດອີສານບ້ານເຮົາ. ອັນນີ້ກໍຄືສານປູ່ຕາ ສະຖານທີ່ຍຶດໜ່ຽວຈິດໃຈຂອງຊຸມຊົນເຮົາເນາະ ໝ່ອງເຄົາລົບນັບຖືຂອງແຕ່ປູ່ແຕ່ປູ່ພຸ້ນລະ ແຕ່ໂບລານພໍ່ແມ່ພາເຮັດກັນມາ. ແຕ່ກ່ອນນີ້ ສານປູ່ຕານີ້ກໍເປັນສານນ້ອຍໆ ເຮັດເຄາະເຍາະຢູ່ເນາະພີ່ນ້ອງ. ບາດນີ້ກໍມີຜູ້ມີຈິດສັດທາກໍມາຮ່ວມກັນບໍລິຈາກ ກໍເລີຍສ້າງເປັນໃຫຍ່ໂຕພໍສົມຄວນພີ່ນ້ອງ ພໍໄດ້ຫຼົບຝົນຫຼົບແດດໄດ້ພຸ້ນລະເນາະ. ສຳລັບຜູ້ມາຫາຢູ່ຫາກິນແຖວນີ້ ກໍຍາມຝົນຕົກຟ້າຮ້ອງກໍພໍໄດ້ມາຫຼົບມາລີ້ຝົນເນາະ. ຂະນະນີ້ສວນເຂົ້າຈ້ຳເຮົາກໍກຳລັງບອກກ່າວຫົດນ້ຳຫົດສົງໄວ້ສານປູ່ຕາ ແລ້ວກະບອກວ່າຈະມີການຕົບປະທາຍ ເພື່ອເປັນການສັກກາລະບູຊາ ຕາມປະເພນີນິຍົມຂອງປູ່ຍ່າຕາຍາຍພາເຮັດກັນມາແຕ່ກ່ອນເນາະ. ສຳລັບສານປູ່ຕາແຕ່ກ່ອນກໍເປັນນ້ອຍໆນີ້ລະພີ່ນ້ອງ ເຄາະເຍາະຢູ່ເນາະ. ບາດນີ້ກໍເລີຍມີພີ່ນ້ອງເຮົາຮ່ວມແຮງຮ່ວມໃຈກັນເຮັດຂຶ້ນມາໃໝ່ພີ່ນ້ອງ ຖືວ່າໃຫຍ່ພໍສົມຄວນ. ດ້ານໜ້າສານກະ ທາງນອກກໍມີການກຳລັງກໍ່ເຈດີຊາຍພີ່ນ້ອງ ຊ່ອຍກັນເຮັດກຸ່ມດິນຊາຍ ເຮັດໃຫ້ມັນເປັນໂນນເປັນໂພນນັ້ນລະພີ່ນ້ອງ ກໍ່ເຈດີລະ ເຮັດເປັນຮູບເຈດີນັ້ນລະ. ຕາມພາສາບ້ານເຮົາເນາະ ກໍຕົບປະທາຍໃຫຍ່ເນາະ. ຂະນະນີ້ກະຜູ້ນຳຊຸມຊົນ ກຳນັນ ຜູ້ໃຫຍ່ບ້ານ ແລ້ວກະຮອງນາຍົກ ອບຕ ເຮົາກໍມາຊ່ອຍກັນ ໄທບ້ານເຮົາກໍມາລວມກັນຫຼາຍຢູ່ພີ່ນ້ອງມື້ນີ້ ເພາະວ່າຜູ້ວ່າງເວັ້ນເນາະ ກໍມາຊ່ອຍກັນຈັດການຕົບປະທາຍຂຶ້ນ ເພື່ອເປັນພາລະກິດສຸດທ້າຍແລ້ວ ສຳລັບປີນີ້ ສົງການບ້ານເຮົາເນາະ. ບັນຍາກາດກະບ້ານໆລະພີ່ນ້ອງ ບາງໝ່ອງບາງບ່ອນອາດຈະບໍ່ມີເນາະ ກະບໍ່ແນ່ຄືກັນວ່າພາກອີສານເຮົາ ແຕ່ລະໝ່ອງແຕ່ລະບ່ອນກະບໍ່ຄືກັນ ແຕ່ວ່າສຳລັບຊຸມຊົນເຮົາ ອຳເພີເຫຼົ່າເຊໂກກເນາະ ກໍຈະປະມານນີ້ລະ. ອັນນີ້ກໍຄືທຸງທີ່ໄວ້ປັກໄວ້ຍອດ ໄອ້ປະທາຍເນາະ ລັກສະນະກໍເຮັດເປັນໂນນເປັນໂພນແນວນີ້ລະພີ່ນ້ອງ. ທີ່ເຫັນຂ້າງຫຼັງນັ້ນກໍຄືຂອງບ້ານດູນເນາະ ທີ່ເພິ່ນເຮັດກ່ອນ ເພາະວ່າສານປູ່ຕາເຮົານີ້ກະເປັນທີ່ເຄົາລົບນັບຖືຂອງສອງໝູ່ບ້ານເນາະ ບ້ານດູນ ບ້ານເປົ້າ. ແຕ່ກ່ອນບ້ານດູນ ບ້ານເປົ້ານີ້ກະເປັນບ້ານດຽວກັນ ບາດນີ້ຫຼັງຈາກແຍກຍ້າຍກັນ ແຍກບ້ານກັນ ກະເລີຍຖືວ່າໝ່ອງດຽວກັນນີ້ລະພີ່ນ້ອງ. ປູ່ຕາບ້ານເຮົາເປັນທີ່ເຄົາລົບນັບຖື ປົກປ້ອງລູກຫຼານໃນຊຸມຊົນໃຫ້ຢູ່ເຢັນເປັນສຸກເນາະ. ເພດໄພທຳມະຊາດຕ່າງໆ ກໍບໍ່ຄ່ອຍກ້ຳກາຍເຂົ້າມາ ເພາະວ່າສານປູ່ຕາເຮົາກໍຖືວ່າຮັກສົມຮັກສາລູກຫຼານຢູ່ເຢັນເປັນສຸກມາຕະຫຼອດເນາະ. ມື້ນີ້ກໍເປັນເວລາເທດສະການສົງການ ກໍເລີຍມາຕົບປະທາຍ ກໍເປັນພາລະກິດສຸດທ້າຍລະ ສຳລັບປີນີ້ເນາະ ສົງການປີນີ້. ຈາກນີ້ລູກຫຼານກໍຊິໄດ້ລົງສູ່ລະດູການເຮັດໄຮ່ເຮັດນາລະບາດນີ້. ຫຼັງຈາກນີ້ໄປກໍຈະເປັນບຸນກາງບ້ານພີ່ນ້ອງ ຍັງອີກບຸນໜຶ່ງເນາະ ສຳລັບຊຸມຊົນອີສານບ້ານເຮົາ. ຂະນະນີ້ກໍເປັນທີ່ເສັດສັບລຽບຮ້ອຍແລ້ວ ກໍມີການປະດັບປະດາເນາະ ໃສ່ທຸງ ປັກທຸງປັກທູບ ເພື່ອໃຫ້ດູສວຍງາມເປັນຕາເບິ່ງຫັ້ນນະ ຕາມຄວາມຄິດຂອງໄທບ້ານເຮົາເນາະ. ແຕ່ລະປີ ແຕ່ລະປີກໍມີທຸກປີລະພີ່ນ້ອງ ຕົບປະທາຍໃຫຍ່ນີ້ ແຕ່ລະປີກໍຊິບໍ່ຄືກັນເນາະ ແລ້ວແຕ່ຈິນຕະນາການ ແລ້ວແຕ່ຄວາມຄິດ ຊິປະດັບປະດາກັນຈັ່ງໃດ. ຫຼັງຈາກເຮັດລຽບຮ້ອຍແລ້ວກໍປັກທຸງລະພີ່ນ້ອງ ພີ່ນ້ອງເຮົາກໍຮ່ວມກັນປັກທຸງປັກທູບເນາະ ຈຸດທູບຈຸດທຽນໄປ ເພື່ອເປັນການເຄົາລົບສັກກາລະເນາະ ສະຖານທີ່ປູ່ຕາເຮົາ. ມື້ນີ້ກໍກຳນັນເຮົາເນາະ ມາເປັນຜູ້ນຳ ກຳນັນ ແລ້ວກະຜູ້ໃຫຍ່ບ້ານ ແລ້ວກະຮອງນາຍົກເຮົາມາຊ່ອຍກັນ ມາເປັນພາພີ່ນ້ອງເຮົາເຮັດ ກຳລັງປັກທູບປັກທຽນລະບາດ ປັກທຸງ ປະດັບປະດາປະທາຍໃຫຍ່ເຮົາເນາະ. ພາສາກາງເພິ່ນກໍວ່າເຈດີຊາຍນະ ແຕ່ບ້ານເຮົາເອີ້ນປາໄທເນາະ. ສຳລັບມື້ວານນີ້ກໍຕົກປາໄທນ້ອຍຢູ່ວັດ ມື້ນີ້ກໍມາຕົກປາໄທໃຫຍ່ ແລ້ວກໍເປັນພາລະກິດສຸດທ້າຍລະ ສຳລັບສົງການປີນີ້. ສະຖານີຕໍ່ໄປກໍຄືບຸນກາງບ້ານລະພີ່ນ້ອງ. ອີສານບ້ານເຮົາທີ່ເຄີຍເຮັດກັນມາທຸກໆປີ ບາງໝ່ອງບາງບ່ອນເພິ່ນກໍເຮັດບຸນເດືອນຫົກເນາະ ແຕ່ບ້ານເຮົາບຸນກາງບ້ານເບີກບ້ານ ອີກໃນໂອກາດຕໍ່ໄປພຸ້ນນະ ບໍ່ທັນໄດ້ປະຊຸມກັນເນາະ ໃນຊຸມຊົນເຮົາວ່າຊິເຮັດມື້ໃດມື້ໃດ. ແຕ່ວ່າມື້ນີ້ມາຕົກປາໄທກັນພີ່ນ້ອງ ມາຕົກປາໄທໃຫຍ່ກັນ. ຫຼັງຈາກແລ້ວກໍຈຸດທູບຈຸດທຽນ ປັກທູບປັກທຽນ ເພື່ອເປັນການບອກກ່າວປູ່ຕາໃຫ້ລູກໃຫ້ຫຼານຢູ່ເຢັນເປັນສຸກເນາະ ເພື່ອຄວາມເປັນສິລິມົງຄົນຂອງໄທບ້ານນະ ເປັນຄວາມເຊື່ອຂອງແຕ່ລະບຸກຄົນເນາະ ຂອງແຕ່ລະຊຸມຊົນ ແລ້ວແຕ່ວິຈາລະນະຍານໃນການຮັບເບິ່ງເອົາພີ່ນ້ອງ ວ່າເປັນຈັ່ງໃດ ບາງໝ່ອງອາດຈະບໍ່ມີເນາະ. ຂະນະນີ້ພີ່ນ້ອງເຮົາກໍກຳລັງຈຸດທູບສຽບປັກໄປຕາມປາໄທນັ້ນລະ ຈຸດທູບຈຸດທຽນ ປັກທູບປັກທຽນ ແລ້ວກະຈາກນີ້ກໍຈະເປັນພິທີການທາງສົງ ໄຫວ້ພະຮັບສິນ ແລ້ວກະພະຄຸນເຈົ້າກໍຊິມາປະພົມນ້ຳ ຫົດນ້ຳສົງປາໄທເນາະ. ແລ້ວກະພີ່ນ້ອງເຮົາບ້ານເຮົາກໍສົງປາໄທຕໍ່ໄປອີກ ກໍຄືເປັນການຈົບສິ້ນພາລະກິດສຳລັບການຕົກປາໄທໃຫຍ່ມື້ນີ້. ຂະນະນີ້ພີ່ນ້ອງເຮົາກຳລັງທະຍອຍປັກທູບປັກທຽນປັກທຸງເນາະ. ບັນຍາກາດກໍບ້ານໆລະພີ່ນ້ອງ ບາງໝ່ອງບາງພື້ນທີ່ກໍອາດຈະບໍ່ມີເນາະ ແຕ່ວ່າອັນໃນຊຸມຊົນເຮົາກໍເຄີຍເຮັດກັນມາແຕ່ພໍ່ແຕ່ແມ່ເນາະ ປູ່ແຕ່ປູ່ ພໍ່ແມ່ພາເຮັດກໍພາກັນເຮັດສືບຕໍ່ກັນມາ ກໍຖືວ່າເປັນປະເພນີອີກໜຶ່ງປະເພນີຂອງໄທບ້ານເຮົາເນາະ ປະເພນີຕົກປາໄທໃຫຍ່ພີ່ນ້ອງ ກໍ່ເຈດີຊາຍ ກໍຕາມທີ່ທ່ານເຫັນໆນີ້ລະ. ບາງໝ່ອງບາງບ່ອນອາດຈະບໍ່ມີ ຫຼືກໍບໍ່ຮູ້ເນາະ ເພາະວ່າແຕ່ລະທີ່ແຕ່ລະບ່ອນບໍ່ຄືກັນນະພີ່ນ້ອງ. ຊຸມຊົນເຮົາກໍເຄີຍເຮັດກັນມາເປັນປະຈຳທຸກປີທຸກປີເນາະ. ຂະນະນີ້ກຳລັງປັກທູບປັກທຽນກັນ ປັກທຸງນະ ເບິ່ງແລ້ວກະແປກຫູແປກຕາໄປອີກແບບໜຶ່ງ ບາງໝ່ອງບາງບ່ອນອາດຈະບໍ່ມີເນາະ ພີ່ນ້ອງທາງອື່ນອາດຈະບໍ່ເຄີຍເຫັນເນາະ. ກະນີ້ກະຄືໃນເຂດອຳເພີເຫຼົ່າສະໂກ້ ອຸບົນລາຊະທານີພີ່ນ້ອງ ພິກັດກະບ້ານເປົ້າ ໝູ່ 18 ເນາະ ກະຄືການຕົກປາໄທໃຫຍ່. ຈາກນີ້ພະຄຸນເຈົ້າກະຫົດນ້ຳຫົດສົງໃຫ້ປັກທູບ ຫົດປະພົມນ້ຳເນາະ. ເສັດພິທີທາງ ຫຼັງຈາກໄຫວ້ພະຮັບສິນແລ້ວກະ ຄູບາອາຈານເພິ່ນກໍມາທຳພິທີຫົດສົງປາໄທ ເປັນພິທີການທີ່ເຄີຍເຮັດກັນມານັ້ນລະພີ່ນ້ອງ. ຫົດສົງປັກທູບປັກທຽນໄປ ກະເປັນບັນຍາກາດບ້ານໆນີ້ລະ ເປັນບັນຍາກາດ ບາງໝ່ອງກໍບໍ່ມີດອກພີ່ນ້ອງ ແບບນີ້ກໍຄິດວ່າຈະບໍ່ມີຄືບ້ານນີ້ເນາະ. ແລ້ວແຕ່ພື້ນທີ່ ແລ້ວແຕ່ຊຸມຊົນເນາະ. ຂະນະນີ້ພີ່ນ້ອງ ຫຼັງຈາກຄູບາອາຈານເພິ່ນປະພົມນ້ຳ ຫົດນ້ຳແລ້ວກໍ ພີ່ນ້ອງເຮົາກໍຫົດຕໍ່ແລ້ວ ຫົດນ້ຳ ປະພົມນ້ຳແລ້ວບາດ ຈາກຫັ້ນກໍລ່ວງໃສ່ຄົນພີ່ນ້ອງ ຫົດກັນຫຼິ້ນສົງການ ເວົ້າງ່າຍວ່າມື້ນີ້ມື້ສຸດທ້າຍການຫຼິ້ນສົງການຂອງບ້ານເຮົາເນາະ. ໃຜມາໃນງານນີ້ຕ້ອງປຽກເບິດທຸກຄົນຫັ້ນນະ ບໍ່ເວັ້ນແມ້ແຕ່ຄູບາອາຈານເນາະ ກໍປຽກເບິດເນາະ ເພາະວ່າຖືວ່າເປັນມື້ສຸດທ້າຍຂອງການສົງການປີນີ້ໃນຊຸມຊົນເຮົາເນາະ. ຈາກນີ້ກໍຊິແຍກຍ້າຍກັນກັບບ້ານລະ ຜູ້ມັກເມົາກໍຕໍ່ໄປເນາະ ກໍເປັນທຳນຽມໄປ ອັນໄປໝ່ອງໃດກໍບໍ່ຂາດເນາະ ແນວນ້ຳເປັນນິໄສ ວ່າງ່າຍ ນ້ຳເມົາເຮົານີ້ເນາະ ເອົາໄປເລື້ອຍໆ ຕາມຄວາມຖະໜັດ ມັກໃຜມັກມັນ. ຂະນະນີ້ກໍຫົດກັນແລ້ວພີ່ນ້ອງ ບາດນີ້ ຫຼັງຈາກແລ້ວພາລະກິດປາໄທແລ້ວກໍຫົດຄົນຕໍ່ບາດນີ້ ຫົດປາໄທແລ້ວກໍຫົດຄົນ ຫົດຄູບາອາຈານເບິດ ມານີ້ປຽກເບິດພີ່ນ້ອງ. ສຳລັບຄລິບນີ້ກໍເປັນບັນຍາກາດຕົກປາໄທໃຫຍ່ ຫຼືວ່າເຈດີຊາຍບ້ານເຮົາເນາະ. ຂອບຄຸນທຸກໆທ່ານທີ່ຕິດຕາມເນາະ. ຄລິບໜ້າພຸ້ນລະພີ່ນ້ອງ ພໍ້ກັນໃໝ່ເນາະ. ສຳລັບຄລິບນີ້ກໍສະ